ວັດດີ ຄຸນກຳລັງເບື່ອຢູ່ໃຊ່ໄໝ? ໃຊ່ໄໝ? ວັນນີ້ເຮົາມີນະວັດຕະກຳໃໝ່ສຸດອະລັງເວີ ນັ້ນກໍຄື ພຸດດິ້ງ ຊຶ່ງອະລ່ອຍ ຊຶ່ງນີ້ຄືພຸດດິ້ງທີ່ອະລ່ອຍທີ່ສຸດໃນສາມໂລກ ແລະ ສາມາດກິນໄດ້ຫຼາຍວິທີ. ດຽວ ຢ່າເພິ່ງປິດຄລິບນະ ເພາະວ່າເຈົ້ານີ້ມັນສາມາດທຳໃຫ້ຄຸນນຳເທຣນໄດ້. ແລ້ວຖ້າຫາກເຈົ້າພຸດດິ້ງນີ້ສາມາດຊື້ໄດ້ພາຍໃນ ບິກຊີ ພຽງແຄ່ສະຖານທີ່ເທົ່າດຽວ. ຖ້າຄຸນຢາກກິນ ຣີບໄປຊື້ກ່ອນທີ່ມັນຈະໝົດກ່ອນ. See you again.